เจซูรอရှင်เอกมหาปันฑิตามโกเสียรอพญาจีอมราปุราမျိုးမင်္ဂလာจิตตาธรรมယုံကြီးဘောတွင်သတ္တုရဲ့ 자리가니 ပရိစ္ဆံကောင်းပြောင်းပြီးဘယ်ရောက်ပြန်လဲ။အော်တန်လျာတစ်ခုလုံးမှာငါတို့ဘယ်လိုနေခဲ့ရလဲဆိုတာကောင်းပြောင်းပြီးဇာတိဝင်နေရတာပဲ။ကောင်းပြောင်းပြီး။ဇာတိဝင်ပြန်။ကောင်းပြောင်းဆိုတာကတော့ပရိသေပြောင်းတော့ပုံကရံပြောင်းတာကိုဆိုပါတယ်ဇာတိကတော့မထူပါဘူး။ဒါကဘာနဲ့လှည့်တာတုန်းဆိုတော့တတ္တဝါဟူသောသမှုရိသစ္စာနဲ့လှည့်ပြတာပါ။ ဒါပြိဿာမှုပါအကျဉ်းလှည့်ပြနော်။ကဲသစ္စာနဲ့လှည့်ပြကြအောင်လို့ဆိုတော့ဇာတိကဘာသစ္စာ။ဒုက္ခသစ္စာ။အင်းသရကရော။ဒုက္ခသစ္စာ။ယာရိကဒုက္ခသစ္စာ။မရဏကဒုက္ခသစ္စာ။အင်းမရဏကြတော့ခေါင်းငါလိုပဲဇာတိပြောင်းအောင်မှာ။နိဗ္ဗာန်မရသေးရင်လေ။မရပါဘူး။အဲ့တော့ဇာတိပြောင်းတော့ဇာတိကဘာသစ္စာဖြစ်ပြန်။ဒါပြန်သစ္စာလုံးလှည့်တော့ဒုက္ခဝိုင်းကြီး။မရပါဘူး။သစ္စာလုံးလှည့်တော့ ပုဂ္ဂိုလ်သတ္တဝါဟူသောသမှုရိသစ္စာနဲ့လည်းတော့ခေါင်းပြောင်းလှဲ့တယ်။ပတ္တဝါဟူသောဖြစ်နေလှဲ့တော့ဘယ်လိုလှဲ့ပါလဲ။ခေါင်းပြောင်းလှဲ့ပါလား။ဒါဖြင့်ကျွတ်တို့မှာဝဲရဲကြီးတဲ့ခါကျတော့လူတယောက်ကဘယ်လိုလုပ်ထွက်လာလာမြောက်လို့ထွက်လာလာမြန်းလို့ထွက်လာလာအဲ့ဒီဇာထုံနဲ့ကျွတ်တို့သံဃာကြီးလည်းခဲ့ရပြီးခေါင်းပြောင်းရတဲ့ဇာထုံနဲ့ဥပအောင်ထူးသေးတယ်။မထူးပါဘူး။ ဒါပဲနဲ့ကြောင့်ဒီလိုပြောင်းရပါလိမ့်မလဲတို့မှာရှယ်ကွယ်ကျွန်းနယ်လမ်းကြီးရှောက်နေရပါလိမ့်မလဲလို့မွေးဖို့မကြုံဘူးလား။ကြုံပါဗျာ။အဲ့ဒါဖုံးလွန်ထားတဲ့တရားကိုမဖယ်ရက်တဲ့အတွက်တန်ဃာရှည်သွားတာ။ကြုံပါဗျာ။ဖုံးလွန်ထားတဲ့တရားကိုမဖယ်ရက်ပါဘူး။မဖယ်ရက်တဲ့အတွက်တန်ဃာရှည်သွားတာဖုံးလွန်ထားတာကိုဖယ်ရက်လို့ရှိရင်ဖြင့် ဘုရားရက်ကရမရည်ဒီခေါင်းပြောင်းเสียရလည်းမရှိဘူးဒုက္ခရက်လည်းเสียရလည်းမရှိဘူးသဘောပါကောင်းပြောင်းเสียရလည်းမရှိပါဘူးဒုက္ခရက်လည်းเสียရောမရှိပါဘူးဂိုင်းဒါပြန်ပရိစ္ဆေသမုပ္ပါကိုယနေ့တူတူနဲ့နှမျိုးလှည့်ပြလိုက်တယ်နော်ပါပါဘုရားပရမတ်ကပုဂ္ဂိုလ်ပြညာနဲ့လှည့်ပြဒုတိယကသစ္စာနဲ့လှည့်ပြတကယ်သိဉာဏ်ပလားဉာဏ်ပါဘုရားအာလမ်ဃာရမလေးရောဉာဏ်ပါဘုရား ဘယ်နဲ့ကြောင့်ဒီလေကြီးကိုတလှဲတလှဲနေရပါလိမ့်မလဲလို့မေးတဲ့ခါကျတော့မှဖုံးလွန်ထားတဲ့တရားကိုမဖယ်ရလို့ဘယ်လိုမှတ်ကြမလဲဖုံးလွန်ထားတဲ့တရားမဖယ်ရလို့ဤကဲ့သို့အလှည်ကြီးလှဲနေရတယ်ဆိုတာမှတ်လိုက်ကြစမ်းပါပရမတ်ကပုဂ္ဂိုလ်တ္တဝါဖြစ်နေလှဲ့ပြတယ်လို့မှတ်ရမယ်နော် ဒုတိယကသစ္စာနဲ့လှည့်ပြတယ်လို့မှတ်ရမယ်ပရိစ္ဆာသမုပ္ပါဒ်တော့ပရိစ္ဆာသမုပ္ပါဒ်ကြီးပဲဒါကြွယ်ပဲလှည့်နေလှည့်ခြင်းတော့ပုဂ္ဂိုလ်ဖြစ်နေလဲလဲကောင်းပြောင်းလှည့်နေတာဇာတိပင်လဲစရာပင်လဲဗျာတိပင်လဲမရဏပင်လဲတဲ့ပဲလှည့်တာပဲသာသစ္စာဖြစ်နေတကား ပရမဆိုင်အောင်သစ္စာဖြစ်နေလှည့်စမ်းပါဆိုတော့ဇာတိဒုက္ခသစ္စာဒုက္ခသစ္စာပြီးစရာဒုက္ခသစ္စာမသွားပါနဲ့ဆိုလို့မရဗျာဒိဋ္ဌိဒုက္ခသစ္စာမရောက်ပါစေနဲ့ဆိုလို့မရဏဒုက္ခသစ္စာကိုမကြုံပါစေနဲ့ဆိုလို့မရဏကနေပြီးဇာတိမရောက်ပါစေနဲ့ဆိုလို့ဒါကဘာနဲ့လှည့်ဗျာသစ္စာပရိစ္ဆေသမုပ္ပါရှင်းကြအရင်ကသမှုရိသစ္စာနဲ့ သမှုရိသစ္စာပရိစ္ဆေသမုပ္ပါလို့ဥပအောင်လို့မှတ်ပါမှန်ပါဗျာတကယ်ကြွယ်လဲမှသူကယထာဘုဒ္ဓမကြဘူးလို့မှတ်လိုက်စမ်းပါမှန်ပါဗျာအဲ့ဒါဘယ်နဲ့ကြောင့်လှည့်နေရပါလိမ့်မလို့လို့ဒီဓမ္မတွေရောဒီဘုန်းကြီးတွေရောမွေးကြပါစို့ဆိုလို့ရှိရင်ဖြင့်တဲ့ဟော
ဘုံလွန်တားတဲ့တရားမဖယ်ရလို့မှန်ပါဗျာမမိကြဘာပါလိမ့်မယ်မှန်ပါဗျာအဲ့ဒါကုဘဝဓမ္မဖယ်ရသေးရင်တော့ဒီသမုဒိသစ္စာပရိစ္ဆာသမုပ္ပါပရမတ္ထသစ္စာပရိစ္ဆာသမုပ္ပါဒီလိုပဲလှည့်နေဦးမှာမှန်ပါဗျာဒါကြောင့်ယနေ့တော့ဖြင့်အလုတ္တမရေအတွဲကြည့်သီးတံပဲဟောတာတော့မယ်ဆိုပြီးဒီကလာဒီ ရှင်စင်ကနိဗ္ဗာန်အင်္ဂုတ်ဆိုသင်္ကာရဝတုတ်ကိုတရားဓမ္မတွေအာဝုပဒနာလဲရှုတာအောင်ဖယ်လဲဖယ်ရှားတတ်အောင်တကယ်အလုတ်ပင်မဲ့တရားလို့မှတ်လိုက်ကြပါမှန်ပါဗျာဘာတွေအားဟောမှာပါလဲအလုတ်ပင်မဲ့တရားအလုတ်မပါဘဲနဲ့တော့ဖြင့်ဆုတောင်းနဲ့တော့မရောက်ဘူးမှန်ပါဗျာတောင်းပြီးတကယ်လာလုတ်ယူမှရမယ်မှန်ပါဗျာကောင်းတာကတောင်းယူမယ်ဖယ်ရှားတာကဝုပဒနာကမှဖယ်ရှားတတ်တာကို အဲ့ဒါတောင်းရင်တောင်းတာတယ်ဦးမဖယ်ရှားတာဘူးဆိုလို့ရှိရင်လဲစုတောင်းပြည့်မယ်မဟုတ်ပါဘူးစုတောင်းပြည့်ခြင်းလို့ရှိရင်သရာသီလသုတ္တဆာကပညာလို့ဆိုထားတာကိုပဏာသကပညာမပါဘဲနဲ့ဘယ်နှလုံးပြည့်မလဲကွာဆိုတော့အခုဖယ်ရမယ်ဆိုတာပညာနဲ့ဖယ်ရမှာဒါကြောင့်စုတောင်းပြည့်ခြင်းလို့ရှိရင်သရာသီလသုတ္တဆာကပညာဆိုတဲ့ တရားငါးပါးပြည့်စုံမှစူတောင်းပြေပါလေမှန်ပါပါဗျာဒါဖြင့်ပညာလို့စကားမပိုင်ပြေပါမပြေပါဘူးအဲ့ဒါကြောင့်တရားဓမ္မတွေကစူတောင်းမကဲဘဲနဲ့ပညာကဲပေးလို့ရှိရင်ဖြင့်တဲ့ပိုကောင်းမယ်လို့ဆရာခွန်ကြီးများကအမြင်ကျေကျေနဲ့သတိပေးလိုက်တယ်မှန်ပါပါဗျာသူကတောင်းရင်တော့တောင်းတာပေါ့တို့တော့သူ့မကဲဘဲနဲ့ပညာစကားကိုကဲပေးလိုက်မယ်ဆိုလို့ရှိရင်ဖြင့်တဲ့လွယာခီပြီးပါလိမ့်မယ် ตบะจักครับได้สุรังแก้มาแล้วปัญญาสกังแก้มาปัญญาสกังสุรากะတော့ဖြင့်ปัญญาကိုဖုံးနေတဲ့ဥစ္စာปัญญาမဖုံးမထိုးဖောက်နိုင်အောင်ဖုံးနေတဲ့တရားကนิพพานတရားปัญญาမဖုံးနိုင်အောင်ปัญญาမထိုးထွက်နိုင်အောင်ဖုံးနေတဲ့တရားကဘာတရားပါလဲဩမြန်မာလိုပြောတော့ လောဘဒေါသသီနမိတ်္တာဥဒိစ္စကုက္ကုစာဝိသိကိစ္စဘယ်နှခုရှိပါလဲလောဘဒီဘက်ကဘာကလေးလောဘဒီဘက်ကဒီဘက်ကသီနမိတ်္တာဒီဘက်ကဥဒိစ္စကုက္ကုစာပါထည့်လိုက်တော့ဒီဘက်ကဝိသိကိစ္စဒါနိဗ္ဗာန်တရား၅ပါးလို့ဆိုတယ်ဒါလေးတော့ဓမ္မတွေကယနေ့တရားမှာ ဖယ်ရှားရမယ်တရားမဟုတ်မဖယ်ရမှာလဲဆိုလို့ခန္ဓာကိုယ်ထဲမှာလဲသူတို့ကများကြီးဝင်နိုင်တဲ့တရားဖြစ်နေလို့ဒါလေးတော့ဖြင့်အာလုံးတရားတစ်ပွဲလုံးသိခံပြီးဒီကလာတင့်တံပတ်လဲမှတ်ရလိမ့်မယ်တင့်တံပတ်ကဘာပါလိမ့်နှစ်နံပတ်ကသုံးနံပတ်ကသီနမိတ်္တာလေးနံပတ်ကငါးနံပတ်ကဝိသိကိစ္စာ ဒဂရမတို့တရားရင်နာမယ်လည်းမသိဖုံးလာပြန်လည်းမသိဆိုဘယ်နဲ့လို့ပြီးဒဂရတာဒီဖုံးဖွင့်နိုင်ပါမလဲဖွင့်နိုင်ပါဗျာအဲ့ဒါကြောင့်ဒီနေ့တရားပွဲမှာဒဂရမတို့ဒဂရမတို့အတွက်ဟောတာဖြစ်နေလို့ဘုရားသခင်ကိုရောင်းများကြီးကလည်းဒါဒဂရမတွေအတွက်အလွန်ရေးကြီးတဲ့အချက်မဲ့ညာဖုံးလွန်တဲ့တရား၅ခုလို့ဆိုထားတယ်မှန်ပါဗျာ မဉ္ဇဏ်ဖုံးညာမရလို့ခொနင်္ဂါသမှုရိသစ္စာပရိစ္ဆာသမုပ္ပါခေါင်းပြောင်းပြီးလှည့်ခဲ့ရမှန်ပါဗျာပရမတ္ထသစ္စာပရိစ္ဆာသမုပ္ပါဒုက္ခကြီးလှည့်ခဲ့ရမှန်ပါဗျာအဲ့ဒါဒီဖုံးလွန်ထားတဲ့တရားကိုဘယ်ခါကာလမှာမဖယ်ခဲ့ဖယ်တယ်နည်းလည်းမရတဲ့တွေ့ဒီသံဃာနှစ်ခုမှာဒိုင်းတိုင်းပြည်လည်နေရတယ်မှတ်လိုက်စမ်းပါမှန်ပါဗျာဒါကြောင့် ဘုန်းကြီးတို့ဓမ္မတွေယနေ့မှာဖြင့်ဩငါတို့ရေးကြည့်တဲ့အချက်လေဒါဖယ်လိုက်လို့ရှင်မဉ္ဇဏ်ရမယ်ဆိုတာသေသေချာချာမှတ်ပါမှန်ပါဗျာမဉ္ဇဏ်ရရင်သမုဒိပရိစ္ဆာသမုပ္ပါလည်းပြသစ္စာပရိစ္ဆာသမုပ္ပါလို့ရပါပါဗျာဩဒါဖြင့်ဒုက္ခပြတ်မဲ့တရားဖြစ်သောကြောင့်ဒုက္ခမမြင်အောင်ဖုံးထားတဲ့တရားကိုဖြင့်ငါတို့ရံသူကြီးစားဖြစ်သောကြောင့်နာမည်နဲ့တကွာမှတ်ပြီးဒီကလာသမဟဲ့
3 nombor ga 4 nombor ga 5 nombor ga nak ga dagara ma le le mne lai ba ne ko ye lo mat ba nak ga dagara ma le belum mat ja ma
ကိုယ့်ရေလို့မှတ်ပါခொနဲ့ငါပြိဿသမုပ္ပါဒီငါးခုမဖယ်နိုင်လို့ဒီငါးခုတားတာနဲ့ဒီပြိဿသမုပ္ပါဒီဒိုင်းနိုင်လေးလည်းနေရာလေဆိုရလေဖယားကလည်းဟောဆရာဘုန်းကြီးကတစင်ပြောနေတဏှာလည်းကြပါတော့ဆိုတဲ့ဥစ္စာပြောရပါတယ်မြန်မာလူရှင်းရှင်းပြောပါဆိုတော့မက်ဖို့ပိတ်ပင်တဲ့တရား မြန်မာလူပြောတော့ပါလေမက်ဖို့ပိတ်ပင်တဲ့တရားဆိုတာရိပ်မိကြရိပ်မိပါဗျာဒါဖြင့်ကျွတ်တို့ဘုရားများစွာသံဃာကဘုရားစုစုပွင့်လို့မညံဖုံညံမရခဲ့ပရိစ္ဆေသမုပ္ပါမပြတ်ခဲ့ဟာဘဒုပါလိမလို့လက်တဲ့အယအမိကလည်းမဖမ်းနိုင်လက်တဲ့ရှင်းမုန်းတဲ့ညံကလည်းမပါတော့ဒီတရားငါးခုကပိတ်ပင်ထားလိုက်တဲ့ဖြစ်ရှင်ပရိစ္ဆေသမုပ္ပါထဲမှာကျွတ်တို့ဒီဒုက္ခဆက်ရကြီးတာလဲနေရ ကောင်းပြောင်းတာသွားနေရတယ်ဆိုရင်ကိုလွယ်ပါဘာကြောင့်ဒီရေးကိုဒကာဓမ္မတို့သူများရေးလားကိုရေးလားကိုရေးမှန်သိလာရင်ပဲဒကာကျွယ်တော်ပြီနော်အမတန်ကြီးပါတယ်ဆိုတဲ့သဘောပေါ်ကြတယ်နှစ်နံပါတ်ကဘာပါလဲနှစ်နံပါတ်ကသုံးနံပါတ်ကနှစ်နံပါတ်ကနားနံပါတ်က ပေါင်းခေါ်တော့တရားသေးပါတရားတဲ့နိဗ္ဗာန်တရားဆိုတာပိတ်ပင်တတ်တဲ့တရားညံမွန်အောင်ပိတ်ပင်ထားသောကြောင့်ပရိစ္ဆေသမုပ္ပါမပြအောင်လုပ်တဲ့တရားဝါပရိစ္ဆေသမုပ္ပါကိုဆက်အောင်ကျေးဇူးပြုတဲ့တရားလို့တရားဓမ္မတွေထူးထူးခြားခြားမှတ်ပါကံဒီရေဘုရေးပါလိမ့်ဗျာကိုရေးကိုအရေးကိုအရေးတရားဓမ္မတို့ ပစ္စည်းရှိဖို့ရေမဟုတ်ပါဘူးဆင်းရဲဖို့ရေမဟုတ်ပါဘူးတကယ်ဒုက္ခကြီးအကြီးအကျယ်လွတ်ဖို့ရေလို့မှတ်လိုက်စမ်းပါကောင်းပြီဒါဖြင့်ဓမ္မတို့ကိုယ်ရေငါးခုတရားကိုကိုယ်ဖယ်ရှားတတ်မှဒါလည်းကိုယ်ပရိစ္ဆေသမုပ္ပါကိုပြတ်တော့မပေါ်မှန်ပါဗျာမိမိရှိတဲ့ပရိစ္ဆေသမုပ္ပါသားကလာဖြတ်လိုက်လည်းမရဘူးကိုညာနဲ့ကိုဖြတ်ရအောင် သမီးရှိတယ်ပြိဿသမုပ္ပါကိုအဖေကဖြတ်ပေးလို့မရဘူး။သဘောကျ။အဲကိုညာနဲ့သူဖြတ်မှသူရမယ်ဆိုတာတခါသိရှင်းမလား။ရှင်းပါဗျာ။ဒါကြောင့်ယောက်ျားမှရှိတဲ့ဒုက္ခဆက်ရကြီးကိုယောက်ျားညာနဲ့ဖြတ်ရလိမ့်မယ်။မရှိပါဗျာ။ကောင်းပြီဒါဖြင့်မိမ လေဒီကိုညာနဲ့ကိုဖျားမယ်ဆိုရင်ဒီငါးခုဖုံးထားတာကိုညာနဲ့ကိုဖယ်လိုက်ရင်ဖြတ်ပြီးသားဖြစ်တာကိုညာနဲ့ကိုဖယ်လိုက်ရင်အဲ့ဒါကြောင့်တခါကျွဲတော်ဦးလာဘူးလို့ဂယုစိတ်စမ်းပါဆိုတာကိုတကယ်ကရုဏာကြီးကြီးနဲ့ပြောနေတယ်မှန်ပါဗျာ။တမင်ညာလို့မမှတ်ပါနဲ့နော်။ဖယားဆူဆူနဲ့တွေ့ တွေ့ကျင်တိုင်းတွေ့ဒီငါးပါးကိုဖယ်မထုတ်တတ်လို့ရှိရင်ဖြင့်ဖယားသာပရိနိဗ္ဗာန်စံจิตတို့ကဂျွန်းတော်မခုံတန်ဃာရဲမှာသွားမှန်ပါဗျာသဘောကျလားတရားဖယားကပဲလိုပဲတရားဟောจิตတို့ကဒီငါးပါးမဖယ်တတ်ဘူးဆိုလို့ရှိရင်ဖြင့်တန်တရာရဲမှာဒုက္ခဆိုင်ရလဲမှန်ပါဗျာကောင်းကြောင်းပြီးဒီကလာနေကြဒီလိုသာရင်ရှိတော်တယ်ဆိုတာသဘောကျလားတရားကြောင့်အားလုံးတရားဓမ္မတို့အကုန်ဆိုင်တဲ့တရားကိုယ်ရေးပ
ဘယ်လိုတော့သောတာပန်နဲ့နံပါတ်ကသောတာပန်ပုံနံပါတ်ကသောတာပန်ငါးနံပါတ်ကသောတာပန်ဝိဇိကိစ္စဆိုတာပေါင်းခေါ်တော့ဗာတရားတဲ့သောတာပန်ဩနိဗ္ဗာန်တရားပါဠိလိုမြန်မာလိုဆိုတော့မဲ့ညာဖုံညာတားတဲ့တရားမြန်မာလိုပြောလိုက်တော့ မဉ္ဇဉ်ဖုန်ညာတားတဲ့တရားလို့ခွင့်ရတဲ့မရီယာမှတ်ထားတော့ဩဖယားနဲ့တွေ့လေသူ့မဖယ်နိုင်တားမှာပဲမှန်ပါပါတရားနဲ့တွေ့လေသူ့မဖယ်နိုင်တားမှာတရားဟောတဲ့ဘုန်းကြီးကဟောဖယားကဟောကိုယ်ကဒီဖယ်နည်းကိုဖယားကလည်းမပြောကိုယ်ကိုယ်တိုင်းကလည်းမဖယ်ဆိုလို့ရှိရင်ဖြင့်ဖယားကဟောညာဆိုတော့ကိုယ်ကိုယ်တိုင်းကမဖယ်လို့ရှိရင်ဖြင့်ဖယားပရိနိဗ္ဗာန်စံကိုယ်မှာဖြင့်သံသရာတို
ကိုရေးဆိုတာသေသေးချာချာမှတ်ကြကြပါတဲ့ခဲတာဖြင့်ပြောပါတော့မှာဝတ္ထုထုတ်ဒီဝတ္ထုနဲ့တကွာလာတဲ့ပြင်စင်ကနိဗ္ဗာန်အင်္ဂုတ္ထပါဠိတော်နော်
ตังการะวะตระโรตาสุรัสสิตังการะวะตระโรตาสุรอเมรมาพะย่ะกะสัมปาปีมาตระนตรงนี่บาเดสัมปาปีมาตระนตรงนี่ก็ตังการะวะปุงงะกะอะศีมะยะเด้อตะบี้เด้อตะคู่หยอดสัมปะยะสิเด้อเอ้หยอดดาบ่กว่าตะบี้ยอมมาพะย่ะตะคัดตะเลมาปุงงะโตทุ่งสั่นได ยาวีดาเบรินจังกันซาเรโกญะยุพะตระเสเรกาตะลุงวะตรีเมียอุปยากุมเมกุมเนยาวีดาเรกุมเมกุมตะคัดตะเลจะเปียนดอกเลยยาวีดาเรป้อเรเปียนมะยาเกราเดเดมะญานแน่ทินทินลาเรเดเผียเอ้อล่ะเผยจ้องดูเมบงใต้ก้าวมาเลยเมบงใต้ก้าวเนี่ยดกาธรรมะรู้ เมบงใต้กองตะละธรรมะริมาเผณีชานีนิดีโกย่าတော့มั้ยဆိုတာသေးသေးချာချာမှတ်ပါမှန်ပါဗျာเผณีชานีนิดียาတော့มั้ยဆိုတာသေးချာမှတ်ပါမှန်ပါဗျာတရားတွေเผณีชานีนิดียาดีเนี่ยတကယ်เนี่ยပြိဿသမုပ္ပါနှစ်ခုစလုံးပြဖဲမှန်ပါဗျာဒါကအောင်ဘေးစိတ်ပါတော့အနောက်ကတရားဓမ္မတွေအားလုံးရှေ့ရတရားဓမ္မတွေသံဉာဏ်ရေးလာကိုယ်ရေးလာကိုယ်ရေးကို ทุกข์ภิเมยตวาดเลยสรุปขึ้นเนี่ยโกยีโกเมยเลยขึ้นเนี่ยกูก้องเปียงหมดกูตันซาซินได้ล่ะเว้ยกูทุกข์แลบ่กูแลบ่อย่ากูเมยผิดตาเว้ยมะซ้อได้พุล่ะเอ้อล่ะจ้ะบุญเดธรรมะนี่พ่อบ่ตันตันเนี่ยเสียบุญนี่ก็เลยเปล่าณีดีเป้ณีดีก้าณีดีโหลมาเอาไม่บาเนี่ยมะนาครับครับธรรมะนี่แหละตําเนญญาเกลีเนี่ย เออเตียนน่ะกุตุผิดเตะโซยงลิ้นเนี่ยมะลาแก่จันเนี่ยกุทุกข์เสร็จจี้กูเป็ดฉินลุทุกข์เปลี่ยนนี่นิดนี้เพียงตั้วอยู่มะฮะโซเรตะบอเนี่ยเพียงเบ้เฉยไม่สู้ลาจักบากุตุยะเลยโซเรอุษาเล้ญาเนี่ยก็มะลาแก่เนี่ยเนาะกุตุยะเลยโซเรอะอุษาเล้ญาเนี่ยก็มะลาแก่เนี่ยเนาะกุตุยะเลยโซเรอะอะไรยีอุษินเตะแล้วกุตุยะดาบอลั้นตะเปียสิแล้นี่แล้วกุตุยะดาบอเว้ยตะบอจัก ดาลอกเลี้ยงหลอกซะเลยชิงตุกติหลอกเนี่ยไม่ปี้ได้บ่กูตุกติหยอดดอกแล้วตุกติมาสาธิสารมรณะแลเด้ล่ะครับตันเตยเปลี่ยนแม่ไม่หยอดได้บ่ครับแล้วอย่างตันเตยเปลี่ยนแม่กูอยอกจี้หยอกแต่อลุกกูเพิ่นเผยชาดำมาหยอกหน่ายบ่าเลยสู่ดาเลซ้าสวนเนี่ยยะนี่หมัดป่ะครับดาเตยพุทธังเปียวณีเด้ลูกดิโลไม่อยู่เนี่ยอโพฏฐานล้นลูกตานไปตันซาชิงนี่แหละหมัดป่ะครับได้น่ะเพิ่นดกาธรรมลูกติงการวะตระโตตาเมบงนี่ตึกก่องเนาะครับพะย่ะสั
ไอ้ตาเพียงกว่าละแม้นดีกาเลยสุเลยชิ้นเพียงเนี่ยงาชิ้นเปียบ่แม้เด้สิทธิ์สุดาหาเด้ฮะเนี่ยณะลงด้วยจีปิดกาละณีได้แท้มาสิทธิ์ก็อายุรอดได้ไปဖြတ်ခနဲ့ဖြတ်ခနဲ့အဲ့ဒီမှာပေါ်ရတယ်နော်မှန်ပါဗျာသောတာဝိညာဉ်ကနာဝိညာဉ်ဇေဝဝိညာဉ်ကာဝိညာဉ်တို့ကတော့သူ့နေရာနဲ့သူပေါ်ပါတယ်တကယ်ညံပညာကတော့ဖြင့်နှလုံးသွေးထဲမှာပေါ်ရပါနှလုံးသွေးဖြူနေလို့ရှိရင်အဲ့ဒီထဲမှာ
ตบะจักครับดาเพียงณรงค์ตัวนี้นอกยินดีแท้บ่ได้ญาณแลนอกปราบมติได้ญาณล่ะเพิ่นณรงค์ตัวจีได้แท้บ่ได้ญาณส่วนเนี่ยจีๆเลยแล้วอกงตุ้ยย่าล่ะกายได้เปล่าจักบาสุติงารอตริตางาผีมะกว่าเม้นเตชานาถองลูกพะยากะอไม่เบ้ไล่บาเลยเอริไม่เบ้ไล่ดอกงาอุปมายินเดียวมะเฮ ยีก็ตะคู่จี้นี่แหละยีก็ตะคู่แท้แก่กว่าเอ้อนี่แหละซิ้นนี่เสียเปียเสียว่าเลยย้อไล่กว่าย้อไล่อยู่หมดแล้วเหรอย้อไล่ครับเอ้อย้อไปยีก็ง้ายเหนี่ยงท่าญัตนาเนี่ยยีเนี่ยหักจีบาเด้ญัตนาเอ้ยไม่ทินบากูกว่า
ยีจีหุบกะล่ะเตะอะหยองยอมๆย่อนี่ดะล่ะยอมๆย่อเอออะหยองยอมๆย่อนี่ได้แต่ก้มเนี่ยลงก้มเนี่ยฟังก้มเนี่ยซานก้นนครก้นตั้วสัตว์สิดิโหเบลุเมญนาเนี่ยฮับบีจีญ้าซอเลยเมญบ่อยากควนเยไม่สิบูครับครับเพชรโหลบาเลยยีเด้มาอะหยองย่อนี่ตะบ้อป่ะครับยีเด้มายีเด้มาอะหยองย่อนี่โหลเลยดะกะธรรมะโห ยีอะเป็งโกอจีเวเนาะเอ้จิตตุนครก็ละบวนสึกอ่ะอจีบาเวอะไรอ่ะณรงตวยอ่ะละอจีบาเอ้อนี่แท้มาจิตตุก็โลภสึกเกลียปอลาเลยชื่อยินดีโลภสึกสรุปว่าโลภะก็ရှင်မျိုးတောင်ရှိရှင်မျိုးတောင်ရှိတော့ဒီโลภะကဘယ်โลภะရဲ့လို့မဆိုတော့ဘူးတစ်မျိုးပြီးတစ်မျိုးတစ်မျိုးပြီးတစ်မျိုးဒိဋ္ဌိနဲ့ရှင်တာဒိဋ္ဌိနဲ့မရှင်တာတွေ อะไรณรงค์ด้วยเนี่ยมาย้อนนี่ไปสมมุติเนี่ยญาณเนี่ยสาริขันธ์กูเนี่ยมาผิดเป็ดดีสิหรือผิดเป็ดจริงมันไม่รู้เลยเปล่าเพราะฉะนั้นเลยว่าดอดะล้อหมู่สิทธิ์ชิกุฤดูซอชี้นี่ชี้เปลี่ยนชี้หว่าฤาหะเดียวถูกณรงค์ด้วยเนี่ยมาย้อนนี่တော့ดีแท้มางาตระเสบาอุ้มแม่งาขันธ์กูจี้บาอุ้มแม่สุริกาละ ညာနဲ့ကြည့်ညာတော့လဲဒကာဓမ္မတို့မမြင်နိုင်ပါဘူးဘယ်နဲ့ကြောင့်မမြင်ပါလဲအဖြူထဲမှာမျိုးမျိုးရောနေလို့ဆိုရင်လွဲပါအဖြူထဲမှာမျိုးမျိုးရောပါဗျာအဲ့ဒါနှလုံးသွေးဖြူနေတယ်ထင်ပေါ်တဲ့ညာတည်တာလင်ဒကာဓမ္မတို့ချိုးတွင်သိနိုင်ပါတယ်အဲ့ဒီတော့ဘုရဲ့ ရေခွက်ထဲမှာရေးထက်စင်းဒီရှေးပြဆေးဝါးရေးရောပြီးမျက်နှာရည်နဲ့ဟိုက်ကြည့်တဲ့အခါမျက်နှာရည်မထင်တာဒီရေးပြီးမှရောရှိနေလို့ဒါပြန်အယောမဖယ်ရတဲ့ပုဂ္ဂိုလ်ဒုတိယဒီမျက်နှာရည်ထင်နိုင်ပါ့မလားဒီမှာလဲခန္ဓာကိုယ်ထဲမှာဥပဒနာဉာဏ်နဲ့သဘေသင်္ခါရအိဋ္ဌဆိုတဲ့ခန္ဓာကြီးကြည့်ပါမယ်လို့ဆိုလို့ရှိရင်ဖြင့်အယောမရှိရင် လူတိုင်းမြင်ပါတယ်မှန်ပါဗျာအယောမရှိရင်ဈေးနေဈေးပြဆေးဝါနဲ့ဒူတဲ့လောမှုရှိခုတခုခုမှအယောမရှိဘူးဆိုလို့ရှိရင်ဖြင့်တဲ့ငကူကခန္ဓာကိုယ်ကြီးကဖြတ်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 နဲ့အနိစ္စတွေပြောနေမှန်ပါဗျာကိုနေရရပြက်သွားလိုက်ဒီနေရရံပြက်သွားလိုက်ဒီဟာလေးကကြာပြက်သွားလိုက်ဒီဟာလေးကနံပြီးနံတဲ့စိတ်ကလေးပြက်သွားလိုက်ဒီဟာလေးကကြံပြီးကြံတဲ့စိတ်ကလေးပြက်သွားလိုက်ကိုညာလေး
ตะกะธรรมะรู้ดากะติงการัวตะขอล่ะตะดิปะทานตกกูดิแท้ย่อแท้ไล่ได้ย่อแท้ไล่ย่อแท้ไล่ย่อตะกะธรรมะเนี่ยขันธ์กูจิ อนิจจ์ ရှိတယ်อนิจจ์မြင်ရမှာမဟုတ်လားဗျာမှန်ပါဗျာဒါပဲတင်္ဂါရအနိစ္စဆိုတော့ခန္ဓာကိုယ်တစ်ခုလုံးကဘာတွေဟောတာလဲမြင်ရပါဘူးအနိစ္စကြီးရှိတယ်กว่าဘယ်တော့မှအနိစ္စဆိုတာမရှိဘူးกว่าမမြင်ဘူးခင်ဗျာဆိုရင်ရောနေလို့ ลบยอနေပြီတရားဓမ္မတွေတင့်နံပါတ်ယောနေမယ်ဗာကိစ္စသမိကိစ္စသာဆင်းခြင်းကနေကိစ္စသာလိမ္မာဆင်းခြင်းနဲ့ကိစ္စသာခင်းတဲ့ကိစ္စဒါတွေယောနေမယ်ပစ္စည်းရခြင်းနဲ့ကိစ္စတွေယောနေမယ်ဆိုလို့ရှိရင်ဖြင့်တဲ့ခொနဲ့နှလုံးသွေးကြည်ကြည်တဲ့မှာရစေရေယောနေတော့ညံဝံကွတ်မရတော့ကြောက်တရားဓမ္မတို့မျက်နှာရိပ်မထင်သလိုပဲတဲ့ อนิจจยิกติทุกขยิกติอนัตตยิกติอัตตุกยิกติทุกขทิศายิกติไม่ทินနိုင်ပါဘူးခရီးကတင်္ဃာတော့ဟောနေတာเนาะအဲ့ဒါကြောင့်ဘုန်းကြီးကဖြည့်ဆွတ်လိုက်ပါတယ်တရားဓမ္မတွေဩอนิจจလည်းမမြင်ဘူးဘာများယောနေပါလဲလို့ကိုယ့်ဟာကိုယ်ကြည့်လိုက်ဩငါဒီသာကိစ္စယောနေသာခင်တဲ့ကိစ္စသမိခင်တဲ့ကိစ္စယောနေတယ် ดาเป็นโลภะเสกเลยอ่ะຫນົງໂຕໄດ້ຕູ້ອ່ຽນຍောက်ຍောက်ອဲ့ດີຍောက်ດາເລີໂຄນງາຢີຈີຈင်းລຸເຕັ່ງປິດດະລຸເສບປິດດະລຸບໍ່ບ້ຍາເສບປິດດະລຸດັ່ງຄາຕູ້ອ່ຽນຜິດປິດຊິບໍ່ລະເບັ່ນລະເລົ່າວ່າມັນຕູ້ອ່ຽນຜິດດະລຸຕູ້ອ່ຽນຜິດປິດຊິບໍ່ລະເດຕູ້ຊິເດເອເພເປໄລແດຄາຈາດາມາແດຍານງາດີແທ້ວົນໄປຄັນດາແດມາຊິດາດີຊິໄລດາບໍ່
ကြည့်လိုက်တဲ့အခါကျတော့တခါကျေငါကိုရှိမှုအတိပေါ်လာတယ်ပေါ်လာတယ်တပည့်ကြအဲ့တော့ဘုန်းသားအမေတွေရပြီးသားတွေတောင်ပြောက်တယ်ဆိုတာခုနကအယောရှိရင်ပြောက်တယ်အယောမရှိလို့ရှိရင်မရသေးတာတောင်ရပြီးသားမပြောက်တဲ့ပြင်မရသေးတာတောင်ပေါ်ပါတယ်တော်တော်ရေးကြည့်တယ်ဘုရားကလည်းတော်တော်ကိုအကြီးဆုံးတော့ညာနဲ့ဖြည့်ရှင်းနေတာပါဘုရားကဲဒကာဓမ္မတွေခွန်ကြီးက วิปัสสนาชุบนี้เปไล่ไปเด้อแก่ธรรมนี่คณะโกจิก็ละเวทนาฤทธิ์นี่แหละอนิจจตุยะมาเว้ยสิทธิ์ฤทธิ์ยุคฤทธิ์นี่แหละอนิจจตุยะมาตุยผู้พะตะบี้เจ้ารู้อัญญะก็ပြောတော့ลွယ်ดาตะบี้เจ้ารู้จี้แต่คําตุยผู้พะရှင်ภิญย้อนหนีไปอุบาอมะโลว่าเลยย้อนหนีไปย้อนหนีไปงาผู้ตะคู่ย้อไปเอ้อล่ะนี่โลภะ 7 ခုတည်းကတခုခုရောနေလို့ရှိရင်လည်းညာဝင်ကုန်မရဘူးမရတော့ပင်ကိုရှိကိုမြင်နိုင်သေးရလားမမြင်ပါဘူးအဲရောနေတဲ့အခါမျက်နာရိပ်နဲ့ဟတ်လိုက်တဲ့အခါကိုယ့်ရိပ်ကိုမထင်လို့กว่าတခုရောနေတယ်မမြင်ပါဘူးဒါဖြင့်မြင်တတ်တဲ့တရားကိုဖုံးထားတာလေအယောပဲမမြင်ရမှာဥစ္စာဖုံးထားတာအယောပဲဒါဖြင့်အယောပဲပြောလိုက်လို့ရှိရင်ဖြင့်မြင်တတ်တဲ့အရိပ်ဟာကိုယ့်ရိပ်ကိုမြင်ရမယ် ကိုယ်ရိပ်ဆိုတာကအနိစ္စရိပ်ဒုက္ခရိပ်အနတ္တရိပ်အတုပရိပ်ဒုက္ခသစ္စာရိပ်ဟာကိုယ်ရိပ်ကြီးမှာရှင်းမလားရှင်းပါဘူးအဲ့ဒီအရိပ်တွေကိုတဲ့ကိုယ်ကိုယ်တိုင်မြင်မြင်မှာမူကအယောဖယ်ကြပါအယောဖယ်နေနေဒီကတော့ဖြင့်ဘုရားကသတိပဋ္ဌာန်ပါဠိတော်မှာသရကစိတ်တံသရကစိတ်တံနိဗ္ဗာန်တိသမှုရိယဓမ္မနုပ္ပတိဝါ စိတ်ဓာတ်မင်ဝေးတိဝရဓမ္မနုပ္ပတိဝါစိတ်ဓာတ်မင်ဝေးတိလို့ဟောထားတော့ကြောင့်သူ့အရင်ရှုပလိုက်ရောတဲ့တရားကိုအရင်ရှုပလိုက်တခါကျော်ပန်းလုံးမလားအဲရှိသေးရလားသူကသူကအနိစ္စမှုပျောက်သွားပြီးတော့မှချက်တွေကနောက်သူ့ကိုမရှုဘဲနဲ့ခန္ဓာပြန်လှဲခန္ဓာပြန်လှဲလိုက်တဲ့အခါကျတော့အနိစ္စရိတ်ဒုက္ခရိတ်တွေညာနေမမြင်ဘူးအဲ ເທເສບໄລດໍແລ້ວຍິນນາຍິຄິນດໍກວ່າພະຍາລະໂລບະອັນຊຸບໄລແດ່ຄາຈະລະຊິຍິພຽງແນ່ມັນໂຕດີກະລະຊິຈັນແນ່ອະນິດສາດີອະກົງບໍລະເຕະທະໂບປາວ່າວິລາວຸເທຊາມັດເນາະວິປະສະນາຊຸນີ້ນິດີມາພຽງອະກອງຊົງຕົກວ່າເວມັນແນ່ວ່າອະກອງຊົງຕົກວ່າເວຂົງຍີໂຕດະການະມະດີກະ ဥပဒနာရှုတာဘုန်းကြီးကလည်းရှိတယ်တဲ့ခန္ဓာကိုယ်တကယ်လုံးအနိစ္စတွေပြည့်လို့ပြောတယ်ကြောက်ရှုကြည့်တယ်မမြင်ပါဘူးအဲ့ဒါကြောက်တော့ဘာလို့ရှိမမြင်ပါဘူးအဲ့ဒါအဲလှူတန်းပေးကံပြီးဒီလိုနေဖို့ထမရဲ့လို့ခင်ဗျားတို့နောက်မြန်မဆုတ်လိုက်ပါနဲ့မဖယ်ရလို့ဖြစ်ရတာပါဘယ်လိုမှတ်ကြမလဲအခုတော့ဖယ်ရပါလားဖယ်ရပြီဖယ်ရပြီဘယ်လိုဖယ်ရမလဲ ပေါ်လာတဲ့တည်းလောဘလေးပေါ်လာရင်လောဘဖြစ်တဲ့ရှုချက်လောဘလေးဖြစ်တဲ့ကုန်းမှဒီပြင်ဝေဒနာလိုက်လိုက်စိတ်လိုက်လိုက်ရုပ်လိုက်လိုက်ပင်ကိုရှိတယ်အကုန်မျက်နှာရိပ်ထင်တယ်လို့ပေါ့ဗျာဉာဏ်ကြီးလာတဲ့အတွက်ခဏကဟာရယောက်သူနှလုံးသွေးကြီးလာတဲ့အတွက်ဉာဏ်ပေါ်ရသည်ဖြစ်လေသောကြောင့်ဒီဉာဏ်သည်ခန္ဓာကိုယ်တစ်ခုလုံးဖြန့်လိုက်လို့ရှင်းမြဲဥအနိစ္စကြီးပါလားလို့တခါ
นิพพานาเตยาสรว่ากองๆชีณัตตะล่ะสกาองค์ตะเมญญะมนาเนี่ยสกาติตุตะเมญญะมนาเนี่ยครับพระบลาเลยครับอารมณ์กะระมะนี่เผยได้จักบ่ตลอดเยี้ยจี้เนาะเยี้ยจี้ครับพระอะไรถ้าบ้องเนี่ยแล้วไม่เห็นมุตาสรว่าเอ้อพระก็ตุผิดๆชุไล่ตุผิดๆชุไล่ตุอนิจจะผิดตัว ตุผิดๆชุไล่ตุอนิจจะผิดตัวตุไม่ใช่หรอกไม่ใช่หรอกใช่ได้ล่ะไม่ใช่ได้ไอ้ไข่จะมาคนละงานญาณน่ะอยู่ๆๆเนี่ยมาเมญนาเอ้หัดตะโลเมญนาเอ้เนี่ยแตกไล่ตะโลคนละกองก็ไม่ลงโกตั้วฉีณีฤกุมมะเมียนอ่ะดิมาแล้วปุคคณากูยี่ปิงโกอนิจจะตบอฉีณีฤกุมเมียนน่ะมะเมียนมาแน่สรุปไม่ใช่ครับตบอป่าล่ะอ๋อดาภิญดินี้ฤกาโลสรุปရှင်ภิญ วิปัสสนาရှုတယ်နေမှာဖြင့်မဖယ်ဘဲနဲ့ရှုနေကြလို့ရှင်ဖြင့်ရှုပ်ပါရမီမရှိလို့မကြုံမမြင်ဘူးဆိုပြီးတော့ပါရမီမရှိလို့သူပယ်သွားရှာတော့မယ်ဒါကြောင့်ဒီငါးပါးအသာချိတ်ထားပြီးဟောဒီကလောဘဝိနည်းမှာပေါ်တဲ့လောဘ
ดาเลยก็คนนี้ก็เลยผิดๆชุบไปมาเผยรับบ่วุสรุษเช่นเพียงลบไปซะแล้วก็หน่าลงหุล่ะตนาอุบารังกันซาติเสียมรณะเว้ยอกุเล่ก็ตู้มาเผยไล่ยังบริษัทมุบาเสร็จแล้วตู้ก็ซะเสร็จบ่ก็เว้ยตบอกป่าล่ะดาเพียงบ่อยู่ตะการะมาเลยมาเผยได้ยังตันเตียชีบีครับเผยรับแต่คาจ่าเราก็ ตุกะวะเนบอเนี่ยตุผิดๆชุละผิดๆชุละเนี่ยตุกะผิดๆเลยสรว่าอนิจจสรเปี่ยวไม่ตัวอูเปี่ยวตัวไปมาดีกว่าก็จังคันนาฤชุไล่တော့บาฤด้วยมาทินจ้ะอนิจจฤตะบงนี้ไม่ด้วยเลยเออเวทนาชุละเวทนาไม่ด้วยอนิจจด้วยเลยสิทธิ์ชุละสิทธิ์ไม่ด้วยอนิจจด้วยเลยอ๋อรู้อนิจจชีอนิจจด้วยล่ะบาเราเผยไปมาชุละด้วยล่ะอุบาอุบาเรื่องเนี่ยตะการะมาฤ ဒီတရားဆုံးမှာမဆုံးမှာတော့မပြောနိုင်ဘူးအမှန်တရားဖို့တန်လုံးလို့ကလုံးနဲ့ကိုမနေပြောနေရတယ်ဆိုတော့ဒီကလုံးနေရခြင်းနဲ့ကျန်တာတွေဖယ်ရမှာပဲကဲတခါတက်တို့ခြေနှက်ပလားခြေနှက်ပါဒါဖြင့်ဥပဒနာရှုလို့အိမ်မှာထိုင်ပြီးဖះရှေ့မှာဖြစ်စေအိရာထဲမှာဖြစ်စေရှုကြဘယ်လဲရှုကြည့်ရှုရိုက်တယ်လို့ရှုကြည့်တော့အနိစ္စတွေမမြင်ဘူးမမြင်ခွနဲ့ရောနေပြီ อะไรอยู่ประมาณนั้นย้อนหนีไปเนาะย้อนไปแล้วจ้ะย้อนได้เรียกชุบไปเลยย้อนได้เรียกชุบไปเลยแล้วตัวอนิจจะผิดตัวอนิจจะผิดตัวอยอกกุมตัวได้อยู่ล่ะเป็นนอกแค่เสร็จชุบนอกแค่เสร็จชุบขันธ์อะไรเวทนาเจตสิกวินัยชุบจิตังบาฤด้วยมาเถินเนาะอนิจจะทุกขังอนัตตาอุปาทุกขะทิสสาฤไม่ด้วยบาเนี่ยโสลุกไม่ได้อ๋อก็ไหนจังอึดเหลวทวาบะเลยไม่แลลูก ဒဂါရမတွေအမေးထုတ်လို့ရှင်အယောဖယ်ပြီလို့ဝါကန့်ွက်တာဖယ်ပြီလို့စာလိုသုံးရင်နိဝရဏဖယ်ရှုလိုက်လို့စာလိုသုံးရင်နိဝရဏဖယ်ရှုလိုက်တဲ့အတွက်ပင်ကိုရှိပေါ်လာတယ်ဆိုတော့အရင်ဟာလဲဖယ်တာလဲဝိပဿနာနောက်တွေ့တာတွေလဲဟောဝိပဿနာကြီးထပ်သွားတယ်ခဲတဂါရမတွေကကြီးတူတဲ့တဂါရမတွေမချုပ်ကဘာရမီရှိမထင်ပါဘူးခေါင်းကြီးကမြင်မယ်လို့ပြောတယ်ဖယ်ရကမြင်တယ်လို့ပြောတယ်ချုပ်ကမမြင်
ဒီကလာထပြေးတော့ခေါင်းကရှုပ်ဝေးတဲ့ဥစ္စာကမလာတော့ဒီတဏှာကသူဆက်တော့မယ်လောဘကမဆက်သေးဘူးလားအဲလောဘကတဏှာမဟုတ်လားဒါတဏှာပြည့်စရာဘုရားတဏှာပြည့်စရာဓမ္မဘောပြည့်စရာဇာတိပြည့်စရာတိုင်းခင်ဗျားတို့မဖယ်တတ်လို့သံသရာသွားပြီခေါင်းပြောင်းတယ်လမ်းရောက်သွားပြီ ဒုက္ခဆက်လေလေလားရောက်သွားပြီဆိုတော့ပြေးကြဘူးလားကဲအာလံတရားတော်ဘယ်လုံးဖြေစမ်းပါဘယ်နဲ့ရံဒီဆက်ကြီးလဲသွားပါလိမ့်မလို့မဖယ်ရလို့နော်မဖယ်ရတော့သူကနိဝရဏတရားဆိုတော့မတားဘူးလားမတားဘူးမညံလာခွင့်ကိုတားပြဘယ်လိုလာခွင့်တားပြပါလဲတားပြသူဘယ်တရားလို့ခေါ်ကြမလို့ อ๋อสามัญนิพพานสรุปว่าตุกะปริสัทธ์โมบายสะเสร็จไปแล้วตุไม่ผัดตัดลงนิพพานน่ะผัดอะไรจริงมาครับบ่ได้ล่ะต่อรออีไม่จริงล่ะจริงครับเตยๆแจ๋ๆคือใส่มาบ่ครับเอ้อวิปัสสนาลงไม่จันแล้วสิเพณีชานีนิพพานมาป้าเปลี่ยนแล้วสิระกาจวยปารมีก็ฉะระไปมาครับไม่ฉะระไปครับเอ้อจบบารมีกังก็ตลอดชุบแต่บุญยะเลย အပိဓာတ်ပါရမီကံပါဟုတ်မလို့ပြစ်စုံပံဧည့်တွေကဝင်ရှုပ်နေတာဘုရားဝင်ရှုပ်နေအဲ့ဒါကဝင်ရှုပ်တာကိုဘုန်းကြီးတို့ဓဂရမတွေကပါရမီပေါ်သွားချတော့ပါရမီဆိုတာအဝေးကြီးပြအခုဧည့်တွေကိုပါရမီလို့ဆိုကြမလားအခုမှပါရမီဆိုတာကနောက်ကအထုံကြီးဆုံးလို့ဆိုတာအခုဧည့်တွေကဝင်ရှုပ်နေတာသူနောက်ကအထုံကြီးလို့ဆိုမလားအခုဧည့်တွေလို့ဆိုမလား เอ้ยยาวเค้าเนี่ยมาป้าတော့ตะกาจวยเลยอุละบุรุอ๋ออนาจะเสียจะผิดครับเนี่ยอนาก็ปอกได้อะตาโหล่ะจุวนาธรรมะเนี่ยสรุปแค่เดียวด้วยครับตะบอดจ้ะอนาก็มาปอกได้ครับจุก็วนาธรรมะเนี่ยสรุปไอ้วนาเนี่ยเต็มมาบ่เปล่าไม่ใช่ดิเสร็จไปคือเด้อ အခုပေါက်တဲ့အနာပဲအခုညှော်နှံလို့အခုပေါက်တဲ့အနာအခုသာသမီတို့ညှော်နှံလို့အခုလောဘဇောတောက်လာတဲ့ဥစ္စာပဲ
ဒါကနာတော့ဝဏ္ဏကြီးခြင်းနေတော့အင်းဒီနေရာဓမ္မတွေဆိုးွားလိုက်တဲ့ဖြစ်ခြင်းဆရာတော်သမားတော်နီးမရတော့အင်းယခုမှပောက်တဲ့ညာဝဏ္ဏကြီးခြင်းနေတယ်ဆိုလို့ရှိရင်ပဲတခါကျွေးသွားပြီအဲ့ဒါကြောင့်ယထာဘုဒ္ဓညာနာယတထာပရိသေတဘောယထာဘုဒ္ဓဟုတ်တိုင်းမှန်ဆိုညာနာယသိဖို့ရန်ဆရာပြီးတတ်တဲ့ဆရာကို ပရိသေတဘောမှာမရှိရှာမြောင်ရှာကြဟေးမင်းတို့ပါရမီဘုံမချနဲ့ရိပ်မိကလားရိပ်ပါပါအဲ့ဒါပါရမီဇတ်တွေအကုန်သိမ်းပါဒကာဓမ္မတွေအခုလောက်တာပါရမီလို့ဖတ်ပါဒါဖြင့်အခုပေါက်တဲ့အနာဖယ်ရှားရင်ဖယ်ရှားတတ်လို့ရှိရင်ဖြင့်ဒကာဓမ္မတို့ခန္ဓာကိုယ်ထဲမှာရေထဲမှာဆင်းသည့်ဆေးပြဆေးဝါးတွေတင့်ပြလိုက်တော်လကောင်းစစ်ပြလိုက်တော်လကောင်းဆယ်ပြလိုက်တော်လကောင်း ပြီးတော့မှရေကိုမြိမ့်မြောင်ထားပြီးကြည့်လိုက်ရင်ဒီရေပါပဲတရားဓမ္မတို့မရောတဲ့ရေဆိုတော့မျက်နှာရေချမ်းလာမှန်ပါဗျာရောလို့ကိုယ်မျက်နှာရေမထင်တာမှန်ပါဗျာအဲ့ဒါကြောင့်ကိုယ်အနိစ္စရေကိုယ်ဒုက္ခရေကိုယ်အနတ္တရေကိုယ်ဒုက္ခသစ္စာရိတ်တွေကိုမမြင်တာတရားအသက်ဘယ်အတွက်ကြောက်ပါလိမ့်မလို့မှန်ပါဗျာလောဘရောလောဘရှင်မျိုးတစ်မျိုးမျိုးရောရောပါဗျာအဲ့ဒါရောတာကိုဥပဒနာဉာဏ်နဲ့ဖယ
ကိုယ်ကိုယ်ဖယားရိုက်ရှိပါတယ်ဆိုတာတွေရှောက်ညံဖြန့်လိုက်ရင်တော့တကားအောင်မနေနေတော့မနေပါဘူးညံမလားမမြင်ရဘူးလားဖယ်ပြီးကြည့်ပါဗျာမြင်ရတော့မှာပေါ့ပါနေပါမဖယ်ဘဲနဲ့ရမ်းကြည့်နေလို့ဒါမမြင်တာကိုအခုတော့ဖယ်ပြီးကြည့်တော့ဘယ်နဲ့နေလဲသဘောပါဒါပြန်ဖယ်တော့ကလည်းဥပဒနာညာနောက်ကြည့်တယ်လည်းဥပဒနာညာတန်ရပြတ်ဤ ตบอดอ่ะมาเปียบปานเนี่ยสุรเปียบครับเสียมนี่เนาะเปียบอ๋อดาภิญสการะมะรู้ปารมีล่ะเนี่ยเสียก้องตมาก้องเสียนี้เมียหลุเทียนหาเปียวนี่ล่ะเปียบครับเทียนหาเปียวนี่ล่ะอุล่ะกูเตชามาดาวุฒุตัตติเนี่ยล่ะล่ะเปียบครับว้าเนี่ยดีเด้ย่อได้ยีเด้ก็ดิ่งไปเสยไปปี้ดอมาเม็ดนาเยไข่จีจังมาแล้วไม่เทียนก็สวยย่อบ่อเด้อพะย่ะ แกตะกาวเทมล่ะไม่เทมเนี่ยเยจีนเตียมาโหย่อเนี่ยเทมมาครับดาเมยย่อเผ่เด้นี่จรุก็อต้องชะไอ้ตาวอต้องชะไอ้ตาวย่อได้ลောบะกูต้อระกะสิทธิ์จันต้อระสิทธิ์จันนี่บะซานาดิเนี่ยนอกกันนี่ลูกตมุริยะตะบานุปัตติวะวะยะตะมานิวะตัวสิทธิ์จันตะมัยเวรติโซปิตูผิ่เป็ดชุชะผิ่เป็ดชุชะเลยก็ตูสิเด้ยะไม่สิได้เฉิงจ้ะละเด็บเปลี่ยนกูลุ้มเลยจ้ะกรรมฐานสิทธิ์ใจสิทธิ์ชุจีจาบ่าฤดูมาเทมเอ้ไม่ใช่ฤดูก็ เออนิสสาฤดุขะเทศาฤดกะธรรมะฤดไม่ด้วยเว้ยล่ะเอ๊ะบะเนจังกูรอตื้อบาเลยมึงเถอะพี่จีโลตบอดจ้ะดาปาลีลาเปียเฟนิชานิก้องโหลล่ะเฟนิชานิก้องโหลย่ะได้อลุกก็เค้าเนี่ยลูกอ่ะอะยังโหลภิ่งจุอนาสู่ล้นแล้วทําไมจุภิ่งดีนี่တော့ถะเปียดาเอ ถ้าเปียบริษัทมุบกะเสร็จต่อแล้วตบอดจ้ะถ้าเปียไม่ใช่ครับเออบริษัทมุบกะเสร็จเฉียนโลสร้างเนี่ยระเดนเค้าเนี่ยด้วยเสร็จอ่ะหลุดเตอาเปมุยีบาเนี่ยတော့อ๋อก้องจ้ะมาดาเนเนดิเนมาครับติสสากรรมฐานนี้แลเนี่ยทุกข์ทิสสาที่เสร็จอ่ะแลเนี่ยดาเนเนดิดิไม่ใช่ครับเปล่าได้มาเปล่าได้กายกรรมฤเฟนิชานี่นิติยะบาบล่ะครับดาภิ่ง ยีเด้มาชุบနေတာကိုยีเด้มาရှိတဲ့ဥစ္စာအရင်ဆယ်ပြီးတခါလာညံနဲ့ဆယ်ပြီးတခါရှုပြီးတော့မှတခါရေတခုလုံးကိုအကုန်ရှုလိုက်တဲ့ခါကြလို့ရှင်ရေးကြီးလာလို့ရှင်ကိုယ်မျက်နှာရေးကိုကြည့်လိုက်တဲ့ခါမှာကိုယ်မျက်လုံးနဲ့ကိုယ်မျက်နှာရေးမြင်တယ်လို့ကိုယ်ခန္ဓာကိုယ်ညံတဲ့အကုန်မြင်လာတယ်ကိုယ်ခန္ဓာကိုယ်ညံတဲ့အကုန်မြင်လာတာပဲဆိုတာရေးမိကြ ဒါကဘာလို့နိဗ္ဗာန်ကောင်းလဲ။ကောင်းပါဘူး။ဘုရားဓမ္မတို့ဘုရားဘာလို့နိဗ္ဗာန်ကောင်းတယ်ဆိုတာပေါ်ကြ။ပေါ်ပါပါဘုရား။ဒီကရှိပါရမီချကြမလားတဲ့ဖြစ်ပြမတွေ့တဲ့ဒကာဓမ္မတွေရောနေလို့လားလို့ဒီနှစ်ခုဘယ်ဟာကိုအမှန်ထားကြ။ရောနေပါဘူး။ဘယ်နဲ့ဘုရားမဟုတ်လားသူကအနိစ္စ။ဘုရားဟုတ်လဲ။အနိစ္စ။ဘုရားလက်ထက်မှာဖြစ်လာတဲ့ခန္ဓာကြီးကအနိစ္စလား။သဘာဝအနိစ္စလ
yang mamiyan balik mulai melu shin fien. Ku yotara ku mati lo.
ရှင်းじゃရှင်းပါဘူးကိုရောထားတာကိုမသိဘူးခဲ့တာပြန်အခုဆရာဘုန်းကြီးကရောဖရာကရောတာပဲလေဟေးမှန်ပါပါရောတာရင်ရှုချက်လိုက်မှန်ပါပါဘူးပြီးတော့မှကိုကြိုက်တဲ့ကမ္မထာတွေခန္ဓာကိုလှည့်ကြည့်ကိုမျက်နှာရိပ်ကိုချင်းသလိုကိုမြင်သလိုကိုနှိပ်စာတွေကိုမြင်လားမှန်ပါပါဘူးကိုစကားညာကိုဆိုပါသည်စကားကိုထင်ရှားအောင်ပြောနေရပါသည်ရှင်းမလားရှင်းပါပါဗျာဒါကြောင့်ဝိပဿနာနိနေတိကိုဖြင့်ယနေ့အကောင်းဆုံးနိဗ္ဗာန်နေပြီလို့ဆုံးဖြတ်ချက်ချပါပါပါဗျာသဘောကျပါပါဗျာခိုင်ဘုန်းကြီးကရေမှာဆေးနေဆေးပြဆေးဝါရောနေတဲ့အတွက်ဒကာဓမ္မတို့ဘယ်လိုမျက်နှာနဲ့ရေခွက်ပေါ်ဟပ်ရှိညာဆိုလဲအရေးမထင်တော့ဆေးနေဆေးပြဆေးဝါတွေဖယ်လိုက်တော့အရေးထင်တယ်ရှင်းပါပါဗျာ ဒီမှာလည်းကန့်ွက်တဲ့တရားအရင်ရှုလိုက်လို့ရှင်းဖြင့်ဟိုမကန့်ွက်တဲ့တရားတွေမြင်ရတော့ဘူးမြင်ရပါဘူးကန့်ွက်တဲ့တရားကိုအရင်ရှုရပါဘူးမကန့်ွက်တဲ့တရားတွေမြင်ရတော့မယ်ဆိုတော့ဩဖယ်နိရှာနိနေတိကိုငကောကမူတည်ခဲ့တာဖြင့်ယခုတော့ဖြင့်ရှင်းဖို့လင်းဖို့ဆိုတာသေးကြပါဘူးသေးကြပါဘူးသဘောကျနည်းရကြပြီနော်ဒါကလောဘအတွက်ဟောပါတယ်ကဲဒါရကငါမျိုးကိုတကားတဲ့ ဒုတိယအချက်ကဓမ္မတို့ဒေါသဆိုတော့ခန္ဓာကိုယ်ရံဟာရယောက်စုတဲဖာနှလုံးသွေးထဲမှာဘုဘဘဘဆူးနေတာအဲ့ဒီအချိန်မှာမျက်နှာရိပ်ညံလေးနဲ့တွင်းကြည့်စမ်းပါတဲ့မြင်ရပါမလားခင်ဗျားတို့ရင်တွေးဆူတယ်ဆိုရင်မျက်နှာဟပ်ကြည့်စမ်းပါရေကိုအခုထားသဘောကျ အဲ့ဒီလိုချိန်ကြပြန်လို့ရှိရင်လည်းသင်္ကာရဝဟေးတဲ့မမြင်နိုင်ဘူးကွာဒေါသဖြစ်နေတဲ့အချိန်မှာလည်းညံတဲ့ခန္ဓာကိုယ်ကြီးအနိစ္စဒုက္ခအနတ္တဒုက္ခသစ္စာဘယ်တော့မှမမြင်ဘူးကွာယေရှုခိုးထားနေတကူကွာသဘောကျအဲ့ဒီတော့တရားဓမ္မတွေတော့ခေါင်းကနေပေးတဲ့အတိုင်းတရားသက်နေပေးလိုက်နော်အဲ့ဒီဒေါသစိတ်ကလေးဘာလုပ်ပြရသူ့ဆယ်ပလိုက်သူ့အေးအောင်လုပ်လိုက် ไอ้อย่างนั้นก็เลยถ้าเยิกก็ไม่ยิ้มมุล่ะเออตุ๋ยเป็ดๆชุบไปแล้วมาขันธาแห่ชุบไล่တော့เยจียีใหญ่ๆโคเตยตัวတော့มาเม็ดน่ะหาจิไล่တော့မျက်စိမျက်น่ะຫນຽນຕົ້ອາສາຊິດີບໍ່ມີຫຍັງບໍ່ລະບໍ່ມີຫຍັງເພິ່ນເຈົ້າມີຫຍັງເດີ້ຊິຍີອີ່ປີຈີຕົວລູມາຊົນໄດ້ບໍ່ລະເພິ່ນເຈົ້າມີຫຍັງບາຍີອີ່ປີຈີຕົວເອດາພຽງດໍດາອີ່ຊຸບໄປໄລຈຸດດີນີ້ດໍດາຜິດດີນີ້ລະກໍມະ
ကိုမထိုင်သေးဘူးဆိုတော့ဩခက်လိုက်တယ်ဖြစ်ချင်းကောင်းကြောင်းကျင်ပြန်ပြီဒေါကပြီးတော့မထိုင်တဲ့ပုဂ္ဂိုလ်ဒေါကလာဖြစ်နေတော့ဒေါကလာနောက်ကလိုက်ပြီပရိဒေဝကဒုက္ခတော်မနာတာကဥပါယတာကအဝိဇ္ဇာကအဝိဇ္ဇာပြီးဆရာလာရင်သင်္ခါရကအဲခင်ဗျားတို့ကကောင်းကြောင်းတဲ့ပဲတန်သွားတာဟုတ်ဒါပဲနဲ့ကြောင်းတုံးလို့တကယ်ပြင်းမင်းဖြေတတ်ဗလားဘယ်လိုဖြေကြမှာ ดอกะก็ไม่เผยชาดะเลยดอกะก็ไปจับตัวมาแห่เลยตัวปริศนาโหก็อสอสงกันนี่เปลี่ยนปัดดะกะเตะบลาจับเสียก่อนจับเปลี่ยนดอกะลาเลยရှင်แล้วเค้าเนี่ยรู้บ่รู้จักมั้ยผิดๆชุบๆตู้อเชิงเปียงชุบนั่นเลยดอกะแล้วผิดๆชุบเมียๆดอกะแล้วผิดๆชุบผิดๆชุบดอกะนี่ရှင်ดีบ่ กูนี่ไร้ไถ่เลยจ้ะกรรมฐานเวทนาใจเห็นเวทนาชุจีตามันไม่อยากกูล่ะไม่อยากครับถ้าอย่างนั้นเยโกเตวีจีตั้วบิญญ์ตั้วบิเพียสรแล้วลวยาคีอี้ไต่ไม่อยากกูล่ะไม่อยากอเกยตะกาตะตุกก็ผิดๆตะกาเจอแล้วงาดินี่สิทธิ์ไม่ก้าวกว่าเออกรรมฐานไม่ไถ่ได้กูกว่าสอสิทธิ์ไม่ก้าวน่ะกิสสารไม่เพียเค้าไม่เอาไปตั้วเลยไม่ได้ยิ้มดีล่ะสิทธิ์ไม่ก้าวน่ะล่ะไปตั้วล่ะ ကြည့်လေစိတ်မကောင်းတာလားဖယ်သွားတာလားဖယ်သွားတာကြည့်လေစိတ်မကောင်းတာလားဒေါသဒေါသနဲ့ကတော့ကပရိဒီဝဒုက္ခတောမနတာဥပါယကအဝိဇ္ဇာဖြစ်เสียသင်္ခါရလှဲ့သွားတယ်သဘောပါကြစိတ်မကောင်းတာလားဖယ်သွားတာလားအဲ့ဒါခင်ဗျားတို့ကအော်စိတ်မကောင်းလို့သူကသူအိအိယာသွားရှာထမိုင်းလေရှာတာမဟုတ်ဘူးအိယာဒေဝရှာတာအိယာသွားရှာတာမဟုတ်ဘူးယင်းကြီးကလားဖယ်ရှာတာလို့ဝိဇ္ဇာဖြစ်เสียသင်္ခါရသင်္ခါရဖြစ်เสีย
ဒီဝိဓုနဲ့ကဒီဝိဓုနဲ့ကငါးနံပါတ်က
ตรัยฉันบ่มากะเลยดิเดจี้เปลี่ยนเลยสิอเปยตั้วบ่สรอกไอ้หยาตั้วชาละล่ะเดเทวุชาละล่ะนอกเทวุชาละไม่ถั่วจันเลยครับครับเนาะกะระกะอรหันต์เดเทวุชาเนี่ยถั่วจันเลยล่ะมาถั่วจันมาเนี่ยจุสิมะซันเนี่ยสิเทวุชาถั่วไปก็อมุสรอกตะบอดจักล่ะจุสิมะซันเนี่ยสิ ဒီလေဒေါသဖြင့်ဒေါသပရိဒေဝဝိဇ္ဇာသင်္ခါရဝိညာဉ်လာမှာလားမလာရဘူးကဲဒါဖြင့်ဒကာဓမ္မတို့ဒီဒေါသဘာလို့ဖြစ်ရမလဲတကားသစ်တို့သူရှုပ်ပြီးဒီတိုင်းနေရာမှာလားမူလကမ္မထံပြန်ကောင်းအောင်မလားမူလကမ္မထံဆိုတာဆရာပေးထားတဲ့ဝေဒနာကြိုက်ရခြင်းဝေဒနာကြီးဖြစ်ရှုရမယ်ကမ္မထံစိတ်ကြိုက်ရင်စိတ်ကြည့်ရှုရမယ်ကမ္မထံကိုဒါမူလကမ္မထံလို့ခေါ်ပါတယ်သဘောပါဗလား ကဲဒါဖြင့်ဘုန်းကြီးတို့ဒကာဓမ္မတွေဒီတဲ့နှစ်ခုတော့ဖြင့်ဖယ်တာရှားတာဘီဆိုတာသိကြကြပါဘုရားကဲဒါဖြင့်ဒီနိဗ္ဗာန်တရားနှစ်ခုဟာနိဗ္ဗာန်မဲ့ဖို့ပြိပင်တယ်ဆိုတာပရိစ္ဆာသမုပ္ပါဒ်ဆက်သွားတယ်ဘုရားကြအဲသာမင်ကြစာလို့ပြောတာနိဗ္ဗာန်မဲ့ဖို့တားတယ်ယခုဆရာဘုန်းကြီးကလက်တွေ့ပြလိုက်တော့ဩပရိစ္ဆာသမုပ္ပါဒ်တန်ပြီးဒကာလနှစ်ဘဝဆက်သွားပြီ ဘုံဘဝဆက်သွားပြီမဆုံးနိုင်ဘူးအဲ့တော့ဒကာဓမ္မတို့ခေါင်းပြောင်းခုတ်တဲ့လမ်းလိုက်တာမဆုံးနိုင်ဘူးလားဒုက္ခဆက်လဲတယ်လမ်းကိုလိုက်တာဆိုတာသိကြပါလားဒါဖြင့်ဒေါသလာရင်ဘာလုပ်ကြမလဲရှုပ်ပြီးဘာလုပ်ကြမလဲမူလကမ္မထံပြန်ရှုအဲ့ဒီကြတာရေရဲမဆူတော့ဘာဘောခိုးလည်းမထတော့ဘာဘူးဆိုတော့ကိုယ်မျက်နာရိတ်ကိုကြည့်ရောမျက်စိမျက်နာကိုမြင်ရသလို ဖြစ်ဖြစ်ကိုမမြင်ပါနဲ့ဆိုလို့မမြင်ပါဘူးအဲ့ဒါပါရမီချကြမလားမဖယ်တော့လို့ဆိုကြမယ်အဲ့ဒါဒီပါရမီကြီးကလည်းခင်ဗျားတို့အတွက်အတော်ခက်နေသနော်တောကမှာပါရမီမလိုပါဘူးဖယ်တော့ရှားတဲ့ရင်ပြီးတာပါဘုရားစုပါနဲ့ပုဂ္ဂိုလ်ကြီးကြတော့ပါရမီလိုပါတယ်အဲ့ကတောကမသောကတွေပါရမီလိုပါတယ် ပဂရိသာဝကတွေကြတော့အခုပြောတဲ့ဖယ်နှီးရှာနေနေကြီးရရင်ပြီးတာပဲတပည့်ကြဖယ်နှီးရှာနေနေကြီးရတဲ့သူသစ္စာမြင်သေးဘူးလားမြင်ပါဘူးသိပြကတုခသစ္စာသိတာကမက္ခသစ္စာဆိုတော့သစ္စာတရားနာရလို့သစ္စာလည်းသိဖယ်လိုက်တော့ပြီးသွားတာမပြီးသေးဘူးလားပြီးပါဘူးဒါကြွယ်ဘယ်နှလုံးပြီးသွားဘူးလို့နေလဲနှလုံးပြီးသွားပြီတဲ့ဘယ်နှလုံးကြံသေးတယ်မ ကောင်းကောင်းကြံတော့ဒကာဓမ္မတွေတလုံးတော့ပြေဆုံးနဲ့ကြံသေးတယ်ရောင်းရပါလေဦးမမရလည်းနဲ့ဖြင့်ဆက်တာပေါ့နော်ကဲဒါဖြင့်ဒကာဓမ္မတို့ပထမဓမ္မတွေရေထဲမှာအရိယဝတ္ထု၄လုံးသွေးရေထဲမှာရှင်းနေသေးပြဆေးဝါရောတယ်လို့လောဘခေါ်ခဲ့နောက်ဒကာဟောတာက၄လုံးသွေးစုနေတယ်လို့ဟောတာသဘောကျကဲ၃နံပါတ်ဒကာဓမ္မတွေဟောပါဦးမယ်တဲ့အဲ့ဒီ၃နံပါတ်ကဘာတုံးဆိုလို့ရှိရင်ခင်ဗျားတို့ခေါင
ကိုယ်စိတ်ကိုထင်းလို့ရသေးရဲ့ကိုယ်စိတ်စိတ်ကိုထင်းလို့ပါအဲ့ဒါဒီနာမိတ္တနိဗ္ဗာန်လို့ခေါ်ပါတယ်သဘောပါတရားနာဝိညာဉ်သုံးနာမ်ပါကဒီနာမိတ္တနိဗ္ဗာန်လို့ခေါ်ပါတယ်အဲ့ဒီဒီနာမိတ္တနိဗ္ဗာန်ဆိုတဲ့ဥစ္စာဒီတဲ့ဘုရားသခင်ကိုရမေကြီးအသင်္ကာရဝ မင်းနေရာလည်းရပြီးသားစာပြောက်ပြမရသေးတာလဲလုံးဝမပေါ်လာဘူးတခါတလေကြာရပြီးသားစာလည်းပေါ်လိုက်တယ်မရသေးတာလည်းတောင်းမလဲပေါ်ပေါ်လာသေးတယ်ဆိုတဲ့ဥစ္စာကွာတဲ့ဟာရအောင်သူနှလုံးသွေးထဲမှာထိနာမိတ်ကြဆိုတဲ့နှလုံးသွေးထဲမှာတခါတဲ့ရေကန်တစ်ခုရှိတယ်ကွာရေကွက်တစ်ခုရှိတယ်ကွာတဲ့ရေကွက်ဟာ မော်ရီအုပ်ပြီးတကားလာနေမယ်ရေမော်ရီအုပ်နေမယ်ပေးတာပင်တွေအုပ်နေမယ်ဥပမာထားပါတော့ဘယ်လိုပဲမျက်နာရိတ်ဟာဟာကိုမျက်နာရိတ်မြင်ရပါမမြင်ပါဘူးအော်ရေပေါ်မှာတကားတော့တကားဓမ္မတို့မော်ရီဟုတ်လားမမော်နေတော့ရေအမျိုးမျိုးပုံပုံအုပ်နေဘူးလားဗျအုပ်ပါဘူးအဲ့ဒီအုပ်နေတော့ဘယ်လိုမျက်နာဟာကြည့်ကြည့်ကိုမျက်နာရိတ်မမြင်ပါဘူးအော်အုပ်ရှိလို့ဘူး အဲ့ဒါသင်္ခါမိတ်ဆိုတာဒီလိုပဲတဲ့ဒကာဓမ္မတို့နိုင်တဲ့စိတ်ပြီးတဲ့စိတ်နော်နိုင်ပြီးတဲ့စိတ်ကဟာရယောက်သူကိုအုပ်နေလို့ရှိရင်ညံဝင်ကုန်မရဘူးအဲ့ဒီကခေါင်းကပြောခဲ့တဲ့အတိုင်း
เออยีมอเนี่ยดูดาฤดกาธรรมฤาเผยชะปิดไล่ไปญัณหาหลိုက်แต่คากูญัณหาเยရှင်းๆเลยไม่เห็นอ่ะครับโทษดูเวรกาธรรมรู้เด้ทีน่ะไม่จักกูผิดๆชุบไปป่ะครับชุบไปတော့มาฤดกาเตมูลกรรมฐานเปลี่ยนก่อครับบ่าวรู้ยีมอเผยไปมาญัณหาเยจี้တော့ทินตรุบ่เปียกูญัณหาละได้อยู่ซูได้จี้ตันได้ซูดาฤาตุ๊ญาบอกล่ะกูอ่ะกูจี้ตันได้กูญัณหาละ ဖဲကြည့်တာကိုမြင်မော်တွေဖဲကြည့်တော့မြင်တယ်လို့ဒီမှာလဲဟောရအောင်သူနှလုံးသွေးထဲမှာချင်းညာမိတ်တာကိုဖဲအရင်ဖြစ်ပြရှုပ်ပလိုက်ဖြစ်ပြရှုပ်ပြီးတဲ့နောက်မှာမူလကမ္မဋ္ဌာန်းပြကောက်လို့ရှိရင်ပရမဖြစ်ပြကလည်းပရိစ္ဆာသမုပ္ပါပြတ်တာပဲဒုတိယမူလကမ္မဋ္ဌာန်းနေလဲထင်းမြင်လာတော့ကြောင့်အဲထင်းမြင်ခံရတာကနေစာထင်းမြင်တဲ့ဉာဏ်ကမက်ကဖြစ်သွား ခေါင်းငါသမုဒိပရိစ္ဆာသမုပ္ပါကောမပြတ်ဘူးလားအဲဒုက္ခဆက်ကြီးကောပြတ်ပါဘူးအဲ့ဒါဖယ်ရှားရှုလိုက်ပြန်တော့လည်းမပြတ်ဘူးလားပြတ်ပါဘူးအဲ့ဒါကြောင့်မဖယ်ရှားတော့ဘုန်းကြီးတို့ဓမ္မတွေကဒီနေ့တော့နေ့လယ်မောလာဓမ္မရဲ့အညောင်းများဓမ္မရဲ့ဒါကြောင့်ဒီလောက်ငိုက်တာနတ်ပြန်မှထရှုတော့မယ်နတ်ပြန်ထရှုတာမဟုတ်ဘူးသိနာမိတ်တဲ့ဆိုတာပြင်စသူသဒ္ဒင်္ဂါရိကစိတ်တွေသူဆိ
ก็อเปเลบะชะราเน่เพียงมาอยู่ดาราเปเลบะหยอกตั้วไปล่ะกาลาไม่หยอกตั้วไปดีการะมาတော့မသေးသေးလို့မหยอกတာသေးသေးရှားหยอกတယ်ဒေါသလာပြန်တော့ဒေါသသောကပရိဒီဝဝိဇ္ဇာသင်္ခါရကမလာပဲဘူးအဲ့ဒီကဲလို့လာပြန်တော့เน่เพียงมาอยู่มาล่ะอเปเลบะသေးကြပြီးดาล่ะသေးပြီးပါဘူးအဲ့ဒါကြောင့်อเปเลบะသေးကြတာစောင့်နေပဲနဲ့သူ့အရင်ဖယ်တာဒီခရီးหยอก Apa aja? Siapa yang ini? Kayak ini, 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 ini,